सुखमय होगा प्राण अभड़ा आ तुलसी ठू कौन अच्छी जगत से अभड़ा आ तुलसी हूँ जगन्नाथ प्रसाद से जगन्नाथ बाद आमर किसी नहीं समस्ते कहते यज्ञ कर तप कर तपस्या कर कौन मूल्य नहीं हे मानव माने ए तपस्या यज्ञ अपेक्षा मु गोटे छोटिया वार्ता दूची समस्ते घरे घरे समस्ते घरे घरे ए मूर्ख नृसिंह तार गोटे वार्ता भक्ति जदि पाइबा पाई अछि केवल प्रत्येक दिन दिन नाई बार नाई संक्रांति नाई गुरुवार नाई अमावास्या नाई रज नाई किसी नाई भागवत ग्रहण करंतु ए भागवत चर्चा उपर मैं गोटे छोटिया गपटिए कहबी भगवान डाकिबा नंद रुदानंद चंद्रमा नंद रुदानंद चंद्रमा मु वंदना करुची छंदा चरण नंद रुदानंद चंद्रमा वंदना करुची छंदा चरण नंद रुदा
কংস বন্দিরে জননী বন্দিরে জননী বন্ধু জামরাকু কল তারণ নন্দ চন্দ্র जय श्री जगन्नाथ की जय विश्वर मंगल कामना करबा पई जेते शक्तिमयी मां समस्त कल्याण हो बोल आनंद एक बार हरि बोला राम श्री राम जय राम जय जय राम श्री राम जय राम जय जय राम श्री राम जय राम जय जय राम बधु गणु शिव करंद गोविंद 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 मधु गणु शिव करंद सिंह करंद पान करी खेले तोरिले बदनारी गोविंद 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 पदु गणु शिव करंद किंतु सबुटार अतएव जीवन चर्या भितर आम एतिके पशिचे अष्टादश पुराण ठू आरंभ करला परे गोटे पुराण ना हूँ महापुराण श्रीमद भागवत आउ गोटे जगह पाइबे महा से हूँ महारामायण ता बाद किसी पाइबेनी आउ जदि बा किसी कोटे थाए ताले से मोर निजर जानिबार चेतनार बाहर ताकू मु चिन्हिनी कि जानिनी अतएव ताले भक्ति बड़ ना भक्त बड़ ना भगवान बड़ क्या तुम बड़ कह गोटे कथा मन रख अतते कीर्तयिष्यामि इतिहास पुराचन जस्य श्रवण मात्रेण पाप हानि मुपायुचे जगत भितरे तबे किसी करवा दरकार नहीं यज्ञ करवा दरकार नहीं पूजा करवा दरकार नहीं तुम घर प्रतिष्ठा भी करवा दरकार नहीं हुए तुम ऊपर ब्राह्मण मैंने रागी पारती मुझे ब्राह्मण भाई पचारि जिते घर प्रतिष्ठा करिछु तो घर भितर तू जगन्नाथ गणेश मूर्ति रखिलु ताकू बंद करि परिबो नाही तेणु जीवन चर्चा दीटा मार्ग हो गले गोटे ब्रह्म मार्ग गोटे भक्ति मार्ग भक्ति मार्ग कौन ना अर्चन बंधन सभ्य इत्यादि भगवान को अर्चन करिवा बंधन करिवा डाकिवा पूजा करिवा जो तुम भगवान डाकी पूजा करिवो मंदिर तैयारी कला बेले जो लंगड़ा फोटो गुरा तैयारी करछ कोन पे करछ जे कौन से मंदिर जा लंगड़ा फोटो अछि ना नाही अछि काहे की हमर निजस्वर भाव कोठी से लंगड़ा मूर्ति पाखरे ना मंदिर बेढ़ा भितर थिबा ठाकुर ठाकुर हम सेटा कहछि से बेढ़ा भितर ठाकुर की काहा कहबा ठाकुर से ठाकुर आ केही नुहे जन्म देछि जननी ये करिनी जो कर आहार बेले बक्षरु देयछि निर धन्य धन्य लो तू मा तू निस्व
ଶ୍ୱାସ ଆଶ୍ୱାସରେ ପାଇଛି ମୁଁ ରାହା। ଦିଟା ବ୍ରାହ୍ମଣୀ ଆଚ୍ଛା ଆଚ୍ଛା ଝଗଡା ହେଲେ, କିଏ କହିଲା ପୁଅ ବଡ, କିଏ କହିଲା ଝିଅ ବଡ। ଦୁଇ ଜଣ ଯାକ କଥାବାର୍ତ୍ତା ହେଲେ, କହିଲେ ହେ ନାରଦ, ଦେବର୍ଷି ନାରଦ ବି ଠିଆ ହେଇଛନ୍ତି ପାଖରେ। ଏ ବର୍ତ୍ତମାନ ଆମେ ଆପଣଙ୍କୁ ଏଇ ସମ୍ପର୍କରେ ଏକ ପ୍ରତ୍ନ ଇତିହାସ ଶୁଣିବା ପାଇଁ ଇଚ୍ଛା କରିଛୁ। ଆପଣ ଯଦି ଶୁଣିବେ ଦେବର୍ଷି ନାରଦ, ଆପଣ ମଧ୍ୟ କୃତ୍ୟ ହେଇଯିବେ। ଭକ୍ତି ମୁକ୍ତି ଦୁଇ ଜଣ ଯାକ ପଚାରିଲେ, ଭକ୍ତି ବଡ ନା ମୁକ୍ତି ବଡ? ଉଦାହରଣଟିଏ ଦେଲେ ଦେବର୍ଷି ନାରଦ କହିଲେ, ହେ ନାରଦ ତମେ ଶୁଣ, ପୂର୍ବ କାଳରେ ତୁଙ୍ଗଭଦ୍ରା ନଦୀ କୂଳରେ ଗୋଟେ ସୁନ୍ଦର ନଗର ଥିଲା। ସେଠାରେ ସକଳ ବର୍ଣ୍ଣର ଧର୍ମର ଲୋକେ ନିଜ ନିଜର ଧର୍ମ ଆଚରଣ ପୂର୍ବକ ସତ୍ୟ କର୍ମରେ ଲିପ୍ତ ଥିଲେ। ଅର୍ଥ, ଯୋଉଠି ମିଥ୍ୟା ପ୍ରବେଶ ନଥିଲା, ଯୋଉଠି କପଟ ନାହିଁ, ଯୋଉଠି ମାୟା ନାହିଁ, ସମ୍ପୂର୍ଣ୍ଣ ସମସ୍ତେ ସତ୍କର୍ମ ସତ୍ପୁଣ୍ୟ ସଦ୍ଧର୍ମରେ ବଞ୍ଚନ୍ତି। ତୁଙ୍ଗଭଦ୍ରା ନଦୀ କୂଳରେ ସେ ଗାଁ। ଆଉ ସେଇ ଗାଁରେ ଆତ୍ମଦେବ ନାମକ ଜଣେ ବ୍ରାହ୍ମଣ ବାସ କରୁଥାନ୍ତି। ନା କଣ? ବ୍ରାହ୍ମଣଙ୍କ ନାଁ କଣ? ଆତ୍ମଦେବ। ସେ ବ୍ରାହ୍ମଣ ସତ୍କର୍ମରେ ରହି ଭଗବତୀୟ ପୂଜା କରୁଥାନ୍ତି। ସେଇ ନଗରୀ ଭିତରେ ସକଳ ବେଦର ବିଶେଷଜ୍ଞ ଜ୍ଞାନୀ ପ୍ରଚଣ୍ଡ ବାଗ୍ନୀର ଅଧିକାରୀ ଆତ୍ମଦେବ ବ୍ରାହ୍ମଣ। ମାତ୍ର ସେଇ ଗାଁରେ ସେ ସକଳ ସିନା ବିଜ୍ଞାନ ଥିଲେ, ଦ୍ୱିତୀୟ ସୂର୍ଯ୍ୟ ବୋଲି ଥିଲେ ତେଜସ୍ୱୀ। ଆରେ ସୂର୍ଯ୍ୟଙ୍କ ପାଖକୁ ବର୍ତ୍ତମାନ ବିଜ୍ଞାନ କଣ କହୁଛି? 16 ଲକ୍ଷ କିଲୋମିଟର ଦୂରରେ ସୂର୍ଯ୍ୟ ଦେବତା। 20 ଡିଗ୍ରୀ ସେଲସିୟସ ଯଦି ହଉଛି ଆମେ ସହିପାରୁନି, ଘରେ ଇସି ଲଗଉଛି। କିନ୍ତୁ ସେ ଦ୍ୱିତୀୟ ସୂର୍ଯ୍ୟ। ସୂର୍ଯ୍ୟଙ୍କର ତେଜ ଯେତିକି, ଏ ଆତ୍ମଦେବ ବ୍ରାହ୍ମଣ ନିଜର ତପସ୍ୟା, ନିଜର ନିଷ୍ଠା, ନିଜର କାଷ୍ଠା ବଳରେ ଦ୍ୱିତୀୟ ସୂର୍ଯ୍ୟ ଭଳିଆ ଦୀପ୍ତିମାନ ଥିଲେ। ଖାଲି ସେତିକି ନୁହଁ, ଆରେ ଧନବାନ ବି ଥିଲେ। ଧନ ଥିଲା ମା ପରେ ଧନ। ଭଗବାନଙ୍କ ଚେତରେ ଭଗବାନଙ୍କୁ ସଦାବେଳେ ଡାକୁଥାନ୍ତି, କିନ୍ତୁ ଧନ ପ୍ରତି ଆସକ୍ତି ନଥାଏ। ଜୟ ଶ୍ରୀରାମ ଜୟ ରାମ ଜୟ ଜୟ ରାମ। श्रीराम जय राम जय जय राम। श्रीराम जय राम जय जय राम। कृपा बारी धर राम सरारी। श्रीराम जय राम जय जय राम। पाही कोन द्वार तुहारी। श्रीराम जय राम जय जय राम। पर शिशु मन दुंदुभि बजावाही। श्रीराम जय राम जय जय राम। श्री जगन्नाथ विमल यश गाई। श्रीराम जय राम जय जय राम। ये जेतिके लिखिदेले संत तुलसीदास। भागवत प्रमाण करिदेला गोटिए धाड़ी रे। तमे रामायण तुलसीदास जहा लिखिछ ता अपेक्षा 100 गुण भागवत श्रेयस्कर। नम्रति भवन्ति नम्रास्तरव फलद्गमयी। निबाम्बु विदुर विलम्बे न घटना। अनुद्धता सदा समुद्रा समृद्धि। स्वभावे वैश्य पगिरे पकारिणा। जीवन रे जे निज मूल को केबे मुंड उच्चा करनी मु बड़, से बड़ हेबो ताको के कहिबेनी। आमे मनुष्य केतरा गोडे चालुचे? दीटा गोडे ना, तीनटा गोडे चालुचे। तीनटा गोडे केमिति कहिबी? केमिति? चाली तू जा दांडे रे, तो मुहटी ऊपर करिके जीवु, काले कोन हबो, काउ कोन देखिबु, लोक माने कोन कहिबे? ऊपर हुआ। अरे धनपति हेगला बोली मुह ऊपर करी चालुची। अच्छा जदि नम्र भाव में चलू तलू को अनेकी भगवान को डाकी तो बाटे बाटे तो तोर जाऊछु है लोक कहे तल मुहा लोकटा आदि मुह सीधा कर चलिक गलु कहला ओ ये तो इंद्रचंद्र मानुनी किंतु आत्मदेव ब्राह्मण ताहा नथिले एडे बड़ तेजस्वी ब्राह्मण धन्यवाद ही पुरोहित काम करते सारंग
ତମେ ଯଦି 5 କୋଟି ଟଙ୍କାର ମାଲିକ ହେଇଥାଅ ତମକୁ କାଲି ଡାକିବି ବାପାରେ ଆସ ଶ୍ରାଦ୍ଧ ପକେଇବ, ତମେ ଆସିବ? ନା କେମିତି ହବ ଏଟା? ମୋ ପାଖରେ 5 କୋଟି ଟଙ୍କା ଅଛି, ଡାକୁଛି ଶ୍ରାଦ୍ଧ 2ଟା ଅରୁଆ ଚାଉଳ ଦବ, କହିବେ? ନା ବ୍ରାହ୍ମଣ ବୋଲି ମାନିବେନି, ପୌରୋହିତ କାମ ମାନିବେନି, କିନ୍ତୁ ଆତ୍ମଦେବ ବ୍ରାହ୍ମଣ ଏତେ ଧନବାନ, କିନ୍ତୁ ତା ସାଙ୍ଗରେ ଧନ, ଶ୍ରାଦ୍ଧ, ହୋମ, ପୂଜା, ସନ୍ଧ୍ୟା, ନିଷ୍ଠା। ପୁରୋହିତ କାମରେ ଆତ୍ମଦେବ ଥିଲା ଗୋଟେ ଭଲ ବ୍ରାହ୍ମଣୀ, ଆଚ୍ଛା ବ୍ରାହ୍ମଣ। ତା ସ୍ତ୍ରୀ ନାଁଟା ହଉଛି ଧୁନ୍ଦୁଲି। କଳାକାର ଜୀବନ ଇଏ, ଲୁଣ ଛଣ କଳାକାର। ଟିକେ ଯଦି ବର୍ଷା ପଡିଗଲା ଲୁଣ ଆଉ ରହିବ? ମିଳିଯିବ। ଛଣ ଯୋଉ ଛଣ ରଖିଛୁ ଘର ଦେଇଛୁ, ଘର ଛପର ହଉଛି, ସେ ଛପରିଆ ବି ଛଣ ରହିବ? ବର୍ଷା ହେଲେ ସେ ଭିଜିବ, ଭିଜିଲେ ଖୋତରିବ। 3 ହେଲା କଳାକାର। ସମୟ ଅଛି, ବୟସ ଅଛି, କଳାକାର ବର୍ତ୍ତମାନ ଗାଇଲା। ଆଚ୍ଛା, ସେ ବର୍ଷା ଦିନରେ ଆଉ କିଏ କଳାକାରକୁ ଡାକିବେ ବର୍ଷାରେ? ପଚାରିବେନି କେହି। ତା ଜୀବନଟା କଣ ହେଲା? ଏଟା ମଜି କି ରକମ। ନଷ୍ଟ ହେଇଗଲା। ନଷ୍ଟ। କାରଣ ନଷ୍ଟ ଆତ୍ମଦେବକୁ ନଷ୍ଟ କଲା ତା ସ୍ତ୍ରୀ। ନା ହଉଛି ଧୁନ୍ଦୁଲି, ମହାନ କୃପଣୀ ଆଉ କଳିହୁଡି। ବ୍ରାହ୍ମଣ ଦମ୍ପତିଙ୍କ ପାଖରେ ସିନା ଯଥେଷ୍ଟ ଧନ ଥିଲା, ବିଳାସ ସାମଗ୍ରୀ ମଧ୍ୟ ଥିଲା, ଆଚ୍ଛା କିନ୍ତୁ ବ୍ରାହ୍ମଣ ଡାକେ ଭଗବାନଙ୍କୁ। କତ ବତ୍ସଳ ଶ୍ରୀହରି ଭକ୍ତି ସରିଛି ତୋର, ପୂର୍ବ ଭଗତ ସକଳ କଲେ ଅଧିକାର। ଗୋବିନ୍ଦ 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 ମଧୁ କରୁଛି ମୋ ସେ ହେଲା ଗୋବିନ୍ଦର ଶ୍ରେଷ୍ଠ, ଗୋବିନ୍ଦଙ୍କର ପ୍ରିୟ ଶିଷ୍ୟ, ପ୍ରିୟ ଭକ୍ତ। ଏ ବ୍ରାହ୍ମଣ ସୁଖରେ ରହିପାରିଲାନି। ଯେତେ ଧନ ଅର୍ଜନ କଲା, କଳିହୁଡ଼ି ସ୍ତ୍ରୀ ସବୁ ନଷ୍ଟ କରିଦେଲା। ଶେଷରେ ଆଉ ଧନ ରହିଲାନି। ଯେତିକି ଧନ ସଞ୍ଚିଥିଲା ବ୍ରାହ୍ମଣ ମାନଙ୍କୁ, ଗୋ ମାନଙ୍କୁ, ଭିକାରୀ ମାନଙ୍କୁ ଦାନ ଦେଲା। କେମିତି ମୋର ଗୋଟେ ପୁଅଟିଏ ହବ। ଆରେ ତୁ ତ ନିଜର ଜୀବନ ଭିତରେ କୋଉଦିନ ଗୋଟେ ପୁଅ ଖେଳିନୁ। ଜଣେ ବାବାଜୀ ଥିଲେ, ଆମ ରତାପାଟରେ ଜଣେ ବାବା ଥିଲେ, ତାଙ୍କ ନାଁ କଣ? ନିମା ବାବା ଥିଲେ। ସେ ନିମା ବାବା କଣ କହନ୍ତି? କହିଲା, ଧନରେ ଅର୍ଜନ ନାହିଁ ମୋ ମନ, ହେ ମହାପ୍ରଭୁ, ଭକ୍ତ ପାଇଲ ଜୀବନ ପରା ମିଶେ ଯାଉ। ଗୋବିନ୍ଦ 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 ମଧୁ କରୁଛି ମୋ କରନ କଣ ହବ? କଣ ହବ? ଏତେ ଧନ ସମ୍ପତ୍ତି ଥାଇ, ଏତେ ଦାନ ଦେଲା ପରେ ଗୋଟେ ସନ୍ତାନ ହେଲେନି। ଆମ ଘର ପାଖ ନଦୀ ସେପଟେ ଗୋଟେ ଗାଁ ଅଛି କଇଁଫୁଲିଆ, ଶୁଣିଛ ନା ନାଇଁ ମୁଁ କହିପାରିବିନି। ସେ କଇଁଫୁଲିଆ ଗାଁରେ ଜଣେ ବାବାଜୀ ଥାନ୍ତି, କଣ୍ଟିଲୋ ନୀଳମାଧବ ପାଖରେ ସେ ରହନ୍ତି। ଆଜି ଆମ ଝିଅ ବାହାଘର ହବନି, ହଉନି, ସେଇ ଗୋଟିଏ ତାବିଜି, ସେଇ ଗୋଟିଏ ପତ୍ର ଛିଣ୍ଡେଇକି ଆଣିକି ଦେଲେ, ନେ ଯା ତୋ ଝିଅ ବାହାଘର। ଜଣେ କହିବ, ଆଜ୍ଞା ପୁଅ ଚାକିରି କରିନି, ସେଇ ତାବିଜି, ସେଇଥିରୁ ଗୋଟେ ପତ୍ର। ତାମାନେ ସେଟା କେମିତି ଔଷଧ କି? ସିଏ ଆଣିଥିବେ ସେଟା କେମିତି ଔଷଧ? ଆରେ ଝାଡା ହେଲେ ସେଇ ମେଡିସିନ, ପୁଅ ବାହାଘର ନହେଲେ ସେଇ ମେଡିସିନ, ଜ୍ୱର ହେଲେ ବି ସେଇ medicine। ଜ୍ୱର ହେଲେ ସେଇ ମେଡିସିନ, ପୁଅ ଚାକିରି ନ କଲେ ସେଇ ମେଡିସିନ। ସେଟା କି ମେଡିସିନ? ଗୋଟିଏ ତାବିଜରେ ଗୋଟିଏ ପତ୍ର, ଆଉ କିଛି ନାହିଁ। ସେଟା ଜାଣିବାକୁ ପଡିବ। ତେଣୁ ସେ ପତ୍ର ଯାହାକୁ ସେ ଦଉଥାନ୍ତି, ସେଇ ପତ୍ର ମାଧ୍ୟମରେ ଏତେ ଭକ୍ତ ହେଇଗଲେ ଯେ ଶେଷରେ ଆମର କଣ୍ଟିଲୋ ନୀଳମାଧବ ପାଖରେ ମହାଯାତ୍ରା ହେଇଗଲା। ଏମିତି ଯାତ୍ରା କାହାକୁ କହିପାରନ୍ତିନି, ଏମିତି ଯାତ୍ରା ହେଲା।